ຄົນບໍ່ມີບຸນ ຢູ່ຕິດວັດກໍບໍ່ເຂົ້າວັດ. ຄັນຜູ້ມີບຸນ ໄກປານໃດກໍມາເຖິງ, ໄກປານໃດກໍມາພົບກັນພໍ້ກັນ. ເພິ່ນຈຶ່ງວ່າຜູ້ປະເສີດຍ່ອມໄຫຼໄປສູ່ຫາຜູ້ປະເສີດ. ໂຈນຍ່ອມໄຫຼໄປຫາໂຈນ, ຄົນພານຍ່ອມໄຫຼໄປຫາຄົນພານ, ຜູ້ປະເສີດຍ່ອມໄຫຼໄປຫາຜູ້ປະເສີດ, ຜູ້ມີບຸນກໍຍ່ອມໄຫຼໄປຫາຜູ້ມີບຸນ. ເພາະສະນັ້ນ ພວກເຮົາໄດ້ສ້າງບຸນບາລະມີຮ່ວມກັນ, ກໍໄດ້ຍິນແຕ່ຊື່ສຽງວັດນິເພທະພະລາລາມ ແລ້ວກໍວັດໄຕສິກຂາ, ໄດ້ຍິນແຕ່ເທດຂອງຍາທ່ານໃຫຍ່ສົມພົບ ໂຊຕິປັນໂຍ. ອາດຕະມາກໍໄດ້ຟັງເທດເພິ່ນຕັ້ງແຕ່ປີ ນະ ພ.ສ. ໜ້າຈະແມ່ນ ພ.ສ. 36 37 ນີ້ລະ ໄດ້ຟັງຕັ້ງແຕ່ເພິ່ນຍັງສຸຂະພາບດີ, ກໍມີຈິດເຫຼື້ອມໃສສັດທາຢາກມາຂາບຍາທ່ານເພິ່ນຕະຫຼອດ, ແຕ່ກໍບໍ່ໄດ້ມີໂອກາດ.